ฮัลโหลอาลองแม่แมงลาวาชินพูดแต่เรื่องพิชมาเดี๋ยวเลยจูซูไล่ไปพูดดีที่เขาไม่ยอมไปจินนาลีอารอเอ็มมาเจ้าอุจูดีได้สั้นยาระยูนิบิสุเอดูรีด้วยเจ้าอุโอปิซายาตาลุมยูคันซาจิเมเจ้ามาอินเนียเดเจ้าอุปิซาลูนีเลโอไม่ยอมไปจินมาเร่ป่าวเอ็มเปซีรีอารอป่ามูเจนตงเจเจ้าอุลีลงซาบลาอันนี้เนี่ยจะตอนนี้หมูเงยบัวเชียร์ดูมาดูสูบตรงหน้าบ้านเลยแต่ชาโกใจเนี่ยตัดเด็ดที่อยู่อัตารูเลยเทบิตรงอยู่ด้วยบ้านเลยเชดดาร์ชีสแพนจันดีซอสซาจะตอนอยู่เงยดีเซมหมูนันนันชาวตู้ป่าวมาเลยกูออมละปีซาลงเมสุรอพี่ว่าเจ้าอุลีลงตรงหน้าบ้านเลยลีลงเนี่ยมันนั่นลงเมอันเนี่ยตรงมาเมเจ้าอันเนี่ยก็อันย้ายสายคนละสโตรเลเวลนี่แต่สี่ด้วยจะมาอีกด้วยมาเก้ามาอู้ถ้าจะมูอันเนี่ยคนละลงเมตรงหน้าบ้านเลยถ้ามาส่งเจ้าอุลีลงอู้อันเนี่ยตัดอากาศตัดคุยบ้าเมเจ้าอุลีลงอู้อันเนี่ยย่ออากาศย่อเทบ้าเมสาเงยก้าเงยที่ใส่โมโนเทบีแนวเอาคลาวบ้าเมအခုကျောင်းကောက်ပြီးအရသာခဏနှပ်ထားတဲ့အချိန်မှာပီဇာအစားပလာတွေစပြီးတော့ချက်ပါမယ်အရင်ဆုံးစီတက်ပါမယ်တန်လင်းစီနှစ်စွန်းထည့်ပါတယ်စီဘူးလာပြီဆိုရင်ကျက်သွန်ဖြူကျက်သွန်နီထည့်ပြီးစီတက်ပါမယ်စီတက်ထားတာလေးမွေးလာပြီဆိုရင်မိုးငရုတ်သီးပွားထည့်ပြီးတော့ချက်ပါမယ်ပြီးသွားတဲ့အခါမှာအစားပလာချက်ထားတာလေးကိုပကံလေးကိုခွဲပြီးတော့တတ်တတ်ဖယ်ထားပါမယ်အခုဗီဇာနဲ့မှာထည့်မယ့်အစားပလာလေးချက်ပြီးပါပြီ။ကျက်ဥခေါထားရလေးလည်းအစင်းသင်းဖြစ်နေပြီဆိုတော့ကျက်ဥဗီဇာလေးစားပြီးတော့လုံလိုက်ရအောင်။တန်လွင်စီနှစ်စွန်းထည့်ပါမယ်။စီပူလာတဲ့အခါမှာကျက်ဥကလောက်ထားတာလေးတွေကိုထည့်ပြီးတော့ကြော်ပါရယ်။ဒီအချိန်လေးမှာမီးအေးလေးနဲ့ကြော်ပြဖို့လိုပါရယ်။ကျက်ဥမကျက်တဲ့ချက်အနေထားမှာပမုံချက်လေးတွေကိုစီပြီးတော့ထည့်ပါမယ်။ဗီဇာလေးတွေကိုပါဖြည့်ပြီးတော့ထည့်ပေးပါမယ်။ပါမုံနဲ့ကျောင်းနဲ့တသားရဲဖြစ်သွားတဲ့အနေထားရောက်ရင်တစ်ဖက်ကိုလှမ်းပါမယ်။ပြီးရင်အပေါ်ကနေခရမ်းချင်းဒီဆော့စ်ကိုတုပ်ပေးပါမယ်။ချက်ထားတဲ့အစာပလာလေးတွေကိုထည့်ပါမယ်။ခရမ်းချင်းဒီကိုနောက်ဆုံးမှထည့်ပါမယ်။ပြီးရင်ချီစ်တွေကိုအပေါ်ကနေအုပ်ပေးပါမယ်။ချီစ်လေးတွေအရင်ပျော်လာတဲ့အခါနောက်ဆုံးအနေနဲ့နည်းနည်းချောင်းငရုတ်ကောင်းမှုလို့ဖြူပေးပါမယ်။ဆိုရင်ကျက်ဥပီဇာလုံးလေးနေသိတာပြီဆိုတော့အားလုံးပဲအိမ်မှာလဲတကူကျက်ဥပီဇာလေးလုပ်ပြီးတော့ရသရှိရှိသုံးဆောင်နိုင်ကြပါစီရှင်ဒီဗီဒီယိုလေးကိုကြည့်ရှုပေးတဲ့သူတွေအားလုံးကျေးဇူးအများကြီးတင်ပါတယ်နောက်ထပ်ဗီဒီယိုတွေမှာပြန်လည်ဆုံတွေ့ကြမယ်နော်